አማልክት ወኢኴንን በማእከለ አማልክት። እስከ ማእዜኑ ትኴንኑ ዐመፃ ወታደልዉ ለገጸ ኃጥኣን። ፍትሑ ለነዳይ ወለእጓለ ማውታ ወአጽድቁ ግፉዐ ወምስኪነ ወአድኅኑ ባሕታዌ ወጽኑሰ። ወአንግፍዎሙ እምእደ ኃጥኣን። ኢያእመሩ ወኢለበዉ ውስተ ጽልመት የሐውሩ ወያድለቀልቅ ኵሉ መሠረታተ አድባር። አንሰ እቤ አማልክት አንትሙ ወደቂቀ ልዑል ኵልክሙ። አንትሙሰ ከመ ሰብእ ትመውቱ ወከመ አሐዱ እመላእክት ትወድቁ። ተንሥእ እግዚኦ ወኰንና ለምድር እስመ አንተ ትወርስ በኵሉ አሕዛብ። ስብሐት ለአብ ወወልድ ወመንፈስ ቅዱስ ለዓለመ ዓለም። መዝሙር 82። እግዚኦ መኑ ከማከ ኢታርምም ወኢትጸመም እግዚኦ። እስመ ናሁ ወውዑ ፀርከ ወአንሥኡ ርእሶሙ ጸላእትከ። ወተጓሕለውዎሙ ምክረ ለሕዝብከ ወተማከሩ ዲበ ቅዱሳኒከ ወይቤሉ ንዑ ንሥርዎሙ እምአሕዛብ ወኢይዝክሩ እንከ ስመ እስራኤል። እስመ ተማከሩ ኅቡረ ወዐረዩ ላዕሌከ ተሰካተዩ ወተካየዱ። ተዓይኒሆሙ ለኤዶምያስ ወለእስማኤላውያን ሞዓብ ወአጋራውያን ኔባል ወአሞን ወአማሌቅ ወኢሎፍሊ ምስለ ሰብአ ጢሮስ። አሶርሂ ኀብረ ምስሌሆሙ ወኮንዎሙ ረድኤተ ለደቂቀ ሎጥ። ረስዮሙ ከመ ምድያም ወሲሳራ ወከመ ኢያቢስ በፈለገ ቂሶን። ወይሠረዉ ከመ እለ እንዶር ወይኩኑ ከመ መሬተ ምድር። ረስዮሙ ለመላእክቲሆሙ ከመ ሔሬብ ወዜብ ወዛብሄል ወስልማና ወኵሎሙ መላእክቲሆሙ እለ ይብሉ ንወርስ ምሥዋዒሁ ለእግዚአብሔር። አምላኪየ ረስዮሙ ከመ መንኰራኵር ወከመ ሣዕር ዘቅድመ ገጸ እሳት። ወከመ እሳት ዘያውዒ ገዳመ ወከመ ነበልባል ዘያነድድ አድባረ። ከማሁ ስድዶሙ በዐውሎከ ወሁኮሙ በመቅሠፍትከ። ምላእ ውስተ ገጾሙ ኀሣረ ወያእምሩ ስመከ እግዚኦ። ይትኀፈሩ ወይትሀወኩ ለዓለም። ይኅሰሩ ወይትሐጐሉ ወያእምሩ ስመከ እግዚኦ። ከመ አንተ ባሕቲትከ ልዑል ዲበ ኵሉ ምድር። ስብሐት ለአብ ወወልድ ወመንፈስ ቅዱስ ለዓለመ ዓለም። መዝሙር 83። ጥቀ ፍቁር አብያቲከ እግዚኦ እግዚአ ኃያላን። ተፈሥሐት ነፍስየ በአፍቅሮ አዕጻዲከ እግዚኦ። ልብየኒ ወሥጋየኒ ተፈሥሐ በእግዚአብሔር ሕያው። ዖፍኒ ረከበት ላቲ ቤተ ወማዕነቅኒ ኀበ ታነብር እጐሊሃ። ምሥዋዒከ እግዚኦ እግዚአ ኃያላን ንጉሥየኒ ወአምላክየኒ። ብፁዓን ኵሎሙ እለ ይነብሩ ውስተ ቤትከ ወለዓለመ ዓለም ይሴብሑከ። ብፁዕ ብእሲ ዘእምኀቤከ ረድኤቱ እግዚኦ ወዘይሔሊ በልቡ ዘበላዕሉ ውስተ ቈላተ ብካይ ብሔር ኀበ ሠራዕኮሙ። እስመ መምህረ ሕግ ይሁብ በረከተ ወየሐውር እምኃይል ውስተ ኃይል ወያስተርኢ አምላከ አማልክት በጽዮን። እግዚኦ አምላከ ኃያላን ስምዓኒ ጸሎትየ ወአጽምዓኒ አምላኩ ለያዕቆብ። ወርእየኒ እግዚኦ ተአምኖትየ ወነጽር ኀበ ገጸ መሲሕከ። እስመ ትኄይስ አሐቲ ዕለት ውስተ አዕጻዲከ እምአእላፍ። አብደርኩ እትገደፍ ውስተ ቤተ እግዚአብሔር እምእንበር ውስተ ቤተ ኃጥኣን። እስመ ጽድቀ ወምጽዋተ ያበድር እግዚአብሔር። እግዚአብሔር ይሁብ ክብረ ወሞገሰ። እግዚአብሔር ኢያስተጼንሶሙ እምበረከቱ ለእለ የሐውሩ በየውሃት። እግዚኦ አምላከ ኃያላን ብፁዕ ብእሲ ዘተወከለ ኪያከ። ስብሐት ለአብ ወወልድ ወመንፈስ ቅዱስ ለዓለመ ዓለም።